ሰላመትና ትከበተው ትረይሞ አቅሩብ እንደጋኩም በርናምጅና ታብዕ ለህሌኩም ሓይሳም መተቅብለት ቴሌቪዝዮን ኤርትርያ ዳትሌኮ አኽባር ቀድም እግልኩም ወሰልፌ ለዐባይ አርእስም። ዮም እብ ለገብአ ፍሑስ ላቦራቶሪ 13 መዋጥን ኮሮና ቫይረስ ክም ሐመው ተአከደ። መቅደረት አንሳት እግል አደቀቦት ለልትነዘም ተእሂል ለለአትናይት ክም ቱ ትጌመመ። ሐርስ አንፋር ማሕበር መትሰዳዳይ ሙናድሊን መዲነት ሐጋት ፍገሪት ሰኔት ለሐቅቅ። ሐዲስ ጅንስ ኮሮና ምን ጅምሁርየት ግብለት አፍሪቃ እስክ ድወል ኤሮጳ ልትዓዴ። ምን ኒጀር እስክ ማሊ ለአተጃህ ለዐለ መካይን ዐስከርየት እብ መሴረት ልትከረዕ። ቻይና፣ ሩስያ ወህንድ ምስንዮተን እግል ለአተርዳ እብ ሕበር ክም ከድማ ሐበረያ። አርእስ ለአኽባር ታብዖ ጸናሕኩም፣ አዜ ህዬ ዲብ ተፋሲሉ። ዮም ዲብ መራክዝ ክልኩል ወፍሑስ አቅሊም ምግብ እብ ለገብአ ናይ ላቦራቶሪ ፍሑስ 13 መዋጥን ኮሮና ቫይረስ ክም ሐመው ተአከደ። እቶም ሐምስ ምን መርከዝ ክልኩል፣ ሰማን ህዬ ምን መራክዝ ፍሑስ ገብኦ እት ሀለው፣ ምን ገዛ ባንዳ፣ ዕዳጋ ሐሙስ፣ ማይ ጨሆት፣ ጎዳይፍ፣ ምግብ መዲነት፣ አርበዕተ አስመረ ወዐዲ ቀይሕ ወመንደፈራ ቶም። እሊ ክእነ እንዴ እንቱ፣ ኮሮና ቫይረስ እንዴ ጸንሐ ዲቦም፣ ከዲብ እስብዳልያት አቅሊም ምግብ መርዓየት ሕክምና ትገብእ እግሎም ለጸንሐት ሰማን መዋጥን እንዴ ሐየው ትሳርሐው። እብ አሳስ እሊ እብ ዓመት ዕልብ ለኮሮና ቫይረስ ለሐመው መዋጥኒን አስክ ዮመተ 7318 ባጽሕ ሀላ። 7084 ምን እሎም እንዴ ሐየው ለትሳርሐው፣ 60 እብ ሞት ለትፈንተው፣ 174 ህዬ ልሳዕ ዲብ እስብዳልየት መርዓየት ሕክምና ትገብእ እግሎም ለህሌት ቶም። ውዛረት ዓፍየት 28 ኖቬምበር ሰነት 2021። ማሕበር ወጠን አዋልድ አንሳት ኤርትርያ ፈርዕ አቅሊም ግብለት መቅደረት አንሳት እግል አደቀቦት ለነዘመዩ ተእሂላት ለለአትናይት ክምሰል ዐለ ትጌመመ። ተቅሪር ብነ፣ ተቅሪር ህዬ ተፋሲሉ ምን መንሱራ ዑስማን። ማሕበር ወጠን አንሳት ኤረትርያ ፈርዕ አቅሊም ግብለት፣ እት ዮም 24 ወ25 ኖቨምበር እት መንደፈራት ለወደዩ ጌማም፣ መቅደረት አንሳት እግል አደቀቦት ለነዘመዩ ተእሂላት ለለአትናይት ክም ዐለ ጌመመ። ዲብለ መስኡሊን ማሕበር ናይ 12 ምዴርያት ለሻረከየ ዲቡ እጅትማዕ፣ እት ለሐልፈት ሰነት ዲብ ተንዚም አንሳት አድረሶት ተእሂላት ምህነት ሸነኮት ኤዜት ላቶም ለመድ ክምሰልሁመ፣ ዲብ ጋብሆት ገሽለት ኮሮና ቫይረስ ወመጋብሃት ለትሰርገላ በራምጅ ለረከዛ ተቅሪር ቀርባ ወተሀደገ ዲቡ። መስኡለት ለፈርዕ አሰይደ ሰናይት አፈወርቂ፣ መቅደረት ምህናት አንሳት እግል አደቀቦት እብ አሳስ ለፈግረ በርናምጅ፣ አርበዕ አንሳት ተዋብ ደወርህ ወንህብ ተእሂል ክም ነስአያ፣ ምስል መሽተርከት መትዓዋን ህዬ፣ እግላ እብ ተወቦት ደወርህ ተእሂል ለነስአያ መትበገሲ ለገብእ እግለን 500 ሰወሲት ወእግል ሙነተን ለገብእ 80 ኩንታል ሐሬጭ፣ እግላ እብ ተወቦት ንህብ ተእሂል ለነስአያ ህዬ፣ አርበዓ ጥውር ቀፎ ንህብ ምስል አላት መሻቀየሁ ሰዳይት ክም ገብአት እግለን ሸርሐት። እምበል እሊ፣ መጥመጦርላ ገሽለት ኮሮና ቫይረስ እግል ዳፍዖት ለገብአት ፋዝዖት፣ ዲብ መዳፍዐት ሕማም መላርየት ወአድመኖት ዓፍየት እማት ወአጀኒት ለረከዘ ተእሂላት ዓፍየት ክም ተሀየበ ሐበረት። ርኢሰት መሕበር ወጠን አንሳት ኤረትርያ አሰይዳ ተኽአ ተስፋሚካኤል ህዬ፣ አንሳት ዲብ እለ ናይ መጋብሀት መርሐለት እብ ፈዛዐት ወአምር ጀላብ እግል ልሻርካ፣ መስኡሊን መሕበር ወጠን አንሳት ኤረትርያ እት ሽቅለን እግል ልተረዳ፣ ለሸቀያሁ ህዬ እብ ዋጅብ እግል ልጌማ እንዴ አትፋቀደት፣ ተፋሲር በራምጅ ሽቅል ናይ ሰነት 2022 ቀደመት። ሓክም አቅሊም ግብለት አሰይድ ሀብተአብ ተስፋጼን እብ ጀሀቱ፣ አንፋር መሕበር ወጠን አንሳት ኤረትርያ ፈዛዐት ወመትነዛም አንሳት እግል ወቀሎት እት ለወደያሁ ወቀይ፣ እዳረት አቅሊም እት መጦረን ክም ህሌት እንዴ አከዳ፣ ለተአከደት መሳዋት እግል ተአጭሮርሕ ዲብ ሸባብ እንዴ ረከዘያ እግል ልክደማ ትፋና። አንፋር መሕበር መትሰዳዳይ ሙናድሊን እት መዲነት ሐጋት እብ ገበይ ጥውር ለሰርገለው ወራታት ሐርስ ፍገሪት ሰኔት ትረከበት ምኑ። መስኡል ለመሕበር አሰይድ ገብረሂወት ዮሃንስ እግል ኤሪና እተ ለሀበየ ሐብሬ፣ ምን 54 ነፈር 75 ምእታይት አንሳት ክምሰልተን ሐቆለ ሸርሐ፣ እብ ሰዳይት እዳረት መዲነት ሐጋት እት 20 ሄክታር ለዘረአ ብልቱብ እተይ ሰኒ ክምሰል ረክበው ምኑ ሸርሐ። ሕኩመት ለአትፈረረተን ትራክተራት ምን ሐርስ አስክ ከምከሞት እተይ ፍገሪት ሽቅል ሰኒ ክምሰል ሰርገላ ለሐበረው አንፋር ለመሕበር፣ ምን ኬን ለእተይ ለረክበው አምር ወተጅርበት ውቁል ክምሰልቱመ ወደሐው። ነፈር ውሕደት እንሱስ ወአዝርእት አሰይድ ሀብተ ቴድሮስ እት ለሀበዩ ረአይ፣ መዓውነት ወጅህድ አንፋር ለማሕበር ዶር ዐቢ ክም ዐለ ዲቡ ሐቆለ ሸርሐ፣ እግለ ትመጽእ ሰነት መዳለዮም እግል ለአታሞ ሄኔ አትፋቀደ። እት ሙዴርየት ሰረጀቃ ስካን ደገጊት ደቅሰብ መቀርካ ዑናናላይ ወጣዕረሺ ምን አግደ ጽርግያ አስመረ ከረን አስክ ደገጊት ደቅሰብ ወጣዕረሺ ለተአቴ 9 ኪሎ ሜተር ለሪማ ጽርግያ ረድምየት ዲብ አርሐቦት ወአስነዮት ሸቁ ህለው። ሙዲር ሙዴርየት ሰረጀቃ አሰይድ ክፍለ ማርያም ገብረ መስቀል እግል ኤሪና እተ ለሀበየ ሐብሬ፣ ለጽርግያ እግል መዋሰላት መሻክል ጋብእ ክምሰል ዐለ እንዴ ሸርሐ፣ ስካን ደገጊት ደቅሰብ 2 ኪሎ ሜትር፣ ስካን መቀርካ ዑናናላይ ወጣዕረሺ ሄን 70 ኪሎ ሜትር ለአሰኑ ክምሰል ህለው ሸርሐ። እዳሪን እዳረት ደዋይሕ ደቅሰብ ወደፈራ፣ እዳረት ደዋይሕ ዔላናላይ ወጣዕረሺ እብ ጀህቶም፣ ለመባደረት መሕገዝ መዋሰላት ለድዋራት እግል አርሀዮት ለአመመት ክምሰል ተአከደው። ስካን ህዬ ዲብ ማሕበራይ እቅትሳድ መንበረቶም መሓግዝ ሳድፎም ክም ጸንሐ ሐቆለ ሸርሐው፣ ለእንደ ትነዘመው ሰርጉሉ ለህለው ሸቅል እት ደንጎባሁ እግል ለአብጽሑ ክምሰልቶም አከደው። ለጽርግያ ዝያድ ደማነት እግል ተሀብ ሰዳይት ማሽኔሪ እግል ትግባእ እግሎም ክም ተመት ህዬ፣ እብ ዐውል ራትዕ እግል ሸዐብ ከደማት ለለሀይብ አውቶቡሳት እግል ልትነዘማ እግሎም ትፋነው። እት ሙዴርየት ድባርዋ እብ ማሕበር ወጠን ሸባባት ወደረሰ ኤረትርያ ለትነዘመ ተእሂል ለሻረከው 85 ሸባብ ደሐረው። ለተእሂል ምህናት ድራውሊኮ ወድሩስ ሲያሰት ለከምከማ ክም ዐለ፣ ወእት ዮም 25 ኖቬምበር እት ለገብአት ዓደት መድሐራት፣ ለሐምስ ወርሕ እብ ድራውሊኮ ተእሂል ለነስአው ሸባብ ናይ መትናየት ግሩሽ እት ልደፍዖ ተእሂሎም ክምሰል ታብዐው ሐበረ። መዳሕረት እብ ጀህቶም ለትፈትሐ እግሎም በክት ሐምዴሆም ሐቆለ ቀደመው ለረክበው ምህነት ዲብ አርወሐቶም ወድዋሮም ተቅይር እግል አምጽኦት ክምሰል ሸቁ አከደው። ሙዲር ሙዴርየት ድባርዋ አሰይድ ፍረወንጌል ተክለሃይማኖት እተ አስመዐያ ናይ መድብእ ከሊመት ህዬ፣ እብ ወክድ ወክድ ምህናት ደርሶ ለህለው ሸባብ አብካት ሽቅል እግል ልትከለቅ እግሎም እዳረት ለሙዴርየት እበ ትትቀደራ ጅህድ እግል ቲደ ክምሰል ተአከደ። ሓይሳም መተቅብለትና ሐቆላ መትዓደይት ህዬ አኸባር ካርጅ። እትለን ሰለስ አምዕል እት ጅምሁርየት ግብለት አፍሪቃ ለዘሀረ ኦሚክሮን ለልትበህል ሐዲስ ጅንስ ኮሮና ቫይረስ ዲብ ድወል ኤሮጳ ወአውስትራልያ እግል ልትዓደ ክም አንበታ ወሳእል እዕላም ሐበረያ። በአሳስ ለሐብሬ፣ ጀርመን፣ ብሪጣንያ፣ ኢጣልያ፣ ሆለንዳ፣ ዴንማርክ ወቤልጂም ለድቁብ ቫይረስ ለትረአ ዲበን ድወል ኤሮጳ ተን። እሊ ውቁል ጠቢዐት መትፋራይ ወሕማም ለቡ ቫይረስ ምን ድወል አቅሊም ግብለት አፍሪቃ ለመጽአው ሙሳፍሪን ክምሰል ትረከበ ዲቦም ለድወል ሻርሐት ህለያ። እምበል እሊ ቫይረስ ዲብ አውስትራልያ፣ እስራኤል ወሆንግ ኮንግ ክምሰል ዘሀራመ ልትሐበር ሀላ። ብዝሓት ድወል እዲና ምን ወአስክ ድወል አቅሊም ግብለት አፍሪቃ ወዴሆ ለጸንሐያ ሰፈርያት ለበጥራሁ ክምሰል ህለያቱ ለልትአምር። ለሐዲስ ጅንስ ሰልፍ ለትረአ ዲባ ጅምሁርየት ግብለት አፍሪቃ እባ ምስዳር ክምሰል ትቀጸበት እሙር ህለ። ማሌ 27 ኖቬምበር ምን ኒጀር አስክ ማሊ ለአተጀሀ ለዐለያ መካይን ዐስከርየት ቅብላት መትአታይ ዴሽ ካርጅ እብላ ልትቃወሞ መሴረት ክምሰል ትከረዐያ ትሸርሐ። ዲብለ መናሰበት እት ፍንገ መሴረት ወቅዋተ ምን ኒጀር እብላ ጀረ ሐርብ ሐድ ሰለስ ነፈር ክምሰል ትቀተለው ወ20 ክምሰል ጃርሐው ምን ለድዋራት ለትነሸረ ከበር አፍሀመ። መካይን ዐስከርየት ፈረንሳ እተ ሐልፈት ሳምን ዲብ ቦርኪና ፋሶ እሊ ለሸብህ መቃወመት ክምሰል ሳደፈየን ተቃሪር ለአፍህም። እሊ እብ መደጋጋም ለልትረአ ለሀለ መዛሀራት ዲብ መትአታይ ካርጅ እት ልትደቀብ መጽእ ለሀለ ፈዛዐት ለለአሽር ክምሰልቱ ናይ ቅሩብ መተቅብለት ለአፍህሞ። ምን ሰነት 2012 እት መንጠቀት ምውዳቅ ጸሓይ አፍሪቃ እብ ዓመት እት መንጠቀት ሳሕል ህዬ እብ ፍንቱይ ገብእ ለሀለ ዐስከርያይ መትአታይ ካርጅ ሓለት አምን ናይለ ድዋራት ለአከ አተጃህ ጽቡጥ ክምሰል ሀለ ለመተቅብለት እብ ተውሳክ ለሐብሮ። ቻይና፣ ሩስያ ወህንድ ምስንዮት ሱላስየት እግል አተረዶት እብ ሕበር ክምሰል ከድመ አከደያ። ለድወል እሊ ለአከደያ እት ዮም 26 ኖቬምበር እት ለወደያሁ 18 እጅትማዕ ውዘራእ ካርጅየት ናየን ቱ። ለእብ ገበይ ሸበከት ሐብረ ለገብአ እጅትማዕ ሰልሲተን ለድወል ዲብ አተረዶት ወራታት ካርጅ ወክርዐት ገሽለት ኮሮና ቫይረስመ እግል ልትሳደያ ክምሰል ተአከደያ። እምበል እሊ ቻይና፣ ሩስያ ወህንድ ሓለት አምን እዲና ወናይ መናጥቅ ዲብ አድመኖት እብ ለትወቀለ እግል ልሽቀያ ክምሰልቱ ዲብ ለህድግ ሕበር ሐበረያ። ቻይና፣ ሩስያ ወህንድ ዲብ ማልየት፣ ዐስከርየት ወአምን ምስንዮተን እግል ልጠውራ ህድግ ምስል ሩአሳእ ወውቁላም ሰብ ሰልጠት እት ወድያ ክምሰል ጸንሐያ ተቃሪር ለአፍህም። አርእስ ለአክባር እብ ድግማን። ዮም እብ ለገብአ ፍሑስ ላቦራቶሪ 13 መዋጥን ኮሮና ቫይረስ ክም ሐመው ተአከደ። መቅደረት አንሳት እግል አደቀቦት ለልትነዘም ተእሂል ለለአትናይት ክምሰልቱ ትጌመመ። ሐርስ አንፋር ማሕበር መሰዳዳይ ሙናድሊን መዲነት ሐጋት ፍገሪት ሰኔት ለሐቀቅ። ሐዲስ ጅንስ ኮሮና ምን ጅምሁርየት ግብለት አፍሪካ እስክ ድወል ኤሮፓ ልትዓዴ። ምን ኒጀር እስክ ማሊ ለአተጅህ ለዐለ መካይን ዐስከርየት እብ መሴረት ልትከረዕ። ቻይና፣ ሩስያ ወህንድ ምስንዮተን እግል ለአተርዳ እብ ሕበር ክምሰል ከድማ ሐበረያ። ሒሳም መተቅብለትና አክባር እብ ዓመት ዲብለ እትማም ህሌና፣ ምስል ለአታርፍ ለህለ በራምጃትና ነሐድገኩም።